ཡ་ཇུ་ལེ། ཏེ་ནེ་ཚང་མ་ལ་སྔ་དྲོ་བདེ་ལེགས་ཡང་པོ་ཇུ་ཞུ། སྐྱོད་པ་ཏེ་ནེ་དེ་རིང་ང་ཏང་ཡང་ཆོ་འཕྲུལ་ཟླ་བའི་ཏེ་ནེ་ང་ཏང་ཚེས་པ་5། ཏེ་ནེ་ཆོ་འཕྲུལ་ཟླ་བའི་ཚེས་པ་5འི་ཞག་ཏེ་ནེ་བདག་ཅག་གི་སྟོན་པ་ཤཱཀྱ་ཐུབ་པའི་ཏེ་ནེ་ང་ཏང་ཆོ་འཕྲུལ་ཅིག་འདྲ་ན་མཛད། ཡང་ཏེ་ན་ཙོགས་ས་ཏེ་སྐབས་པ་ཏེ་ནེ་རྒྱལ་པོ་སུ་ཡི་ཏེ་ནེ་བསྙེན་བཀུར་མཛད་ཏེ་སྐོར་ལ་ཞུ་ཅེས་ནོག་ཇུ། སྐྱོད་པ་ཏེ་ནེ་དེ་རིང་ཏེ་ནེ་ང་ཏང་ཚེས་པ་5འི་ཞག་ཏེ་ནེ་སྔ་སེ་ཞག་འོ་ན་རྒྱལ་པོ་ཚངས་བྱིན་ནི་ཏེ་ནེ་འོ་ད་སྟོན་པ་སངས་རྒྱས་བཅོམ་ལྡན་འདས་འཁོར་དང་བཅས་པ་བསྙེན་བཀུར་མཛད་ཀ་རག་ཇུ། བསྙེན་བཀུར་མཛད་མཁན་པོ་ཏེ་ནེ་རྒྱལ་པོ་ཚངས་བྱིན་ཞུ་མཁན་པོ། ཏེ་ནེ་ཏེ་སྐབས་པ་ཏེ་ནེ་སངས་རྒྱས་བཅོམ་ལྡན་འདས་སི་ཏེ་ནེ་རྫུ་འཕྲུལ་བོ་ཅི་འདྲ་ན་མཛད་ཀྱག་ཞུ་ན། ཏེ་སྐབས་པ་ཏེ་ནེ་སངས་རྒྱས་བཅོམ་ལྡན་འདས་སི་ཞལ་ནེ་ཏེ་ནེ་ཞལ་ལི་ཟུག་ད་འཛུམ་ཞལ་ད་ཅིག་ད་ཉམ་པོ་ཏེ་ནེ་ཞལ་ནེ་ཏེ་ནེ་འོད་ཟེར་ཏེ་ནེ་གསེར་གྱི་འོད་ཟེར་ཞུ་ས་ད་མདོར་ན་ང་ཏང་འོད་ཟེར་མ་ནེ་འོད་ཨི་ཟུག་ཤར་ཏེ་ཧ་ལ་ང་ཏང་མདངས་ཡིན་ནོག་པ། ང་ཏང་ཉི་མའི་མདངས་ཞུ་ཅེས་མ་ནེ་ལ་ད་འོ་ད་མདངས་ཟེར་ཙོགས་འོད་ཟེར་ཨི་ཟུག་གི་པ་ཞལ་ནེ་གདོང་ནེ་ཏེ་ནེ་ཞལ་གདོང་ནེ་ཞུ་ནོག་པ། ང་ཏང་ཧ་ལ་ཞལ་གདོང་ནེ་ཏེ་ནེ་མ་ནེ་འོད་ཟེར་ཤར་ཏེ་ཏེ་འོད་ཟེར་བོ་ཏེ་ནེ་སྟོང་གསུམ་གྱི་འཇིག་རྟེན་མདོར་ན་ང་ཏང་འཇིག་རྟེན་གྱི་ཁམས་ཐམས་ཅད་ཏེ་ནེ་ས་འོག་ས་སྟེང་ས་བླ་ལ་སོགས་པ་སྟོང་གསུམ་གྱི་འཇིག་རྟེན་ཞུ་ནོག་པ། ང་ཏང་འོ་ད་སྟོང་གསུམ་གྱི་འཇིག་རྟེན་ནི་ཁམས་ཚང་མ་ལ་ཏེ་འོད་ཟེར་རེ་ཨི་ཟུག་ཁྱབ་སྐ་རག་ཞུ་ཚུལ་དུ་ཏེ་འོད་ཟེར་བོ་ཁྱབ་པ། ཏེ་ནེ་སྟོང་གསུམ་གྱི་འཇིག་རྟེན་གྱི་ཁམས་ཐམས་ཅད་ལ་ཏེ་འོད་ཟེར་ཁྱབ་སྟེ། འོད་ཟེར་ཏེ་ཕོག་ཁན་ནི་ཏེ་ནེ་སེམས་ཅན་ཚང་མ་ལ་ཏེ་ནེ་འོ་ད་རང་རང་སྡུག་བསྔལ་གསུམ་དང་སྒྲིབ་པ་ལྔ་ལ་སོགས་པ་དང་དེ་དག་དང་བྲལ་བ་དང་སེམས་ལ་སོགས་པ་ལ་བདེ་བ་དཔག་ཏུ་མེད་པ་བྱིན་ཞུ་སེ། ཁའོ། ཏེ་སངས་རྒྱས་བཅོམ་ལྡན་འདས་སི་ཞལ་གདོང་ནེ་ཤར་ཁན་ནི་འོད་ཟེར་བོ་ཏེ་ནེ་སྟོང་གསུམ་གྱི་འཇིག་རྟེན་ནི་ཁམས་ཐམས་ཅད་ལ་ཁྱབ་པ་མ་ཚད་ཏེ་འོད་ཟེར་ཏེ་ནེ་ཕོག་ཁན་ནི་ཏེ་ནེ་སེམས་ཅན་སུ་ཞིག་ཡིན་ན་ཏེ་འོ་ན་སྡུག་བསྔལ་གསུམ་ལ་སོགས་པ། མདོར་ན་ང་ཏང་སྡུག་བསྔལ་གསུམ་ཞུ་ནོག་པ་ལ་དུས་རྒྱུན་ནེ་ང་ཏང་སྡུག་བསྔལ་གྱི་སྡུག་བསྔལ་འགྱུར་བའི་སྡུག་བསྔལ་ཁྱབ་པ་འདུ་བྱེད་ཀྱི་སྡུག་བསྔལ་ཞུ་སེ། སྡུག་བསྔལ་གསུམ་དང་ཏེ་ན་ཙོགས་ས་སྒྲིབ་པ་ལྔ་ཞུ་སེ། ཏེ་ནེ་ང་ཏང་སྒྲིབ་པ་ལྔ་ཞུ་ན་རྒོད་པ་དང་འགྱོད་པ་གཉིས་གཅིག་ཏུ་བྱས་ནེ་རྒོད་འགྱོད་གཉིས། ཏེ་ནེ་གནོད་སེམས་གཉིད་རྨུགས་གཉིས། འདོད་པ་ལ་འདུན་པ་ཐེ་ཚོམ་ཞུ་སེ། ཏེ་ལྔ་ཏེ་ནེ་སྒྲིབ་པ་ལྔ་ཞུ་ནོག། འོ་ད་ཏེ་སྒྲིབ་པ་ལྔ་དང་སྡུག་བསྔལ་གསུམ་ལ་སོགས་པ་དེ་དག་ཐམས་ཅད་སེལ་ནེ་མདོར་ན་ཏེ་འོད་ཟེར་ཕོག་ཁན་ནི་ཏེ་སེམས་ཅན་ཐམས་ཅད་སེམས་ཅན་སུ་ཞིག་འོད་ཟེར་ཕོག་ག་ཡོད་ན་ཏེ་འོད་ཟེར་བོའི་ཀ་ནེ་ཏེ་ནེ་ཏེ་སེམས་ཅན་འོ་ན་ཏེ་ནེ་སེམས་མ་ཞི་བདེ་ཐོབ་ཅེས་དང་ཏེ་ནེ་སེམས་སི་བདེ་བ་མཆོག་ཏུ་གྱུར་པ་ཐོབ་ཁ་རག་ཞུ་སེ་དོ། འོ་ད་ཏེ་བོ་ཁྱེར་ཏེ་ན་ཏེ་ནེ་ཚེས་པ་4འི་ཞག་ཏེ་ནེ་ང་ཏང་ཆོ་འཕྲུལ་བོ་འོ་ཏེ་འདྲ་ན་མཛད་ཀ་རག་ཧ་ལ་ལེ། སྐྱོད་པ་ཏེ་བོ་ཏེ་ནེ་ང་ཏང་ཨི་ཀ་པཎ་ཆེན་བློ་བཟང་ཆོས་ཀྱི་རྒྱལ་མཚན་ནེ་ཏེ་ནེ་ཁོང་ཅི་གསུངས་ཏེ་ཀྱག་ཞུ་ན། ཚེས་5་ཚངས་བྱིན་གྱིས་མཆོད་འཛུམ་ཞལ་ནས་ཞུ་སེ་དོ། ཚེས་པ་5འི་ཞག་ཏེ་ནེ་རྒྱལ་པོ་ཚངས་བྱིན་ནེ་ཏེ་ནེ་འོ་ད་ཨ་ཟུག་ད་ཅི་ཞུ་ཁན་ཙོགས་མཆོད་པ་ཕུལ་ལ་མཛད་དེ་ཏེ་ནེ་སངས་རྒྱས་བཅོམ་ལྡན་འདས་ཞལ་འཛུམ་ཞལ་ད་ཅིག་དང་ཞུ་སེ་ན། ཚངས་བྱིན་གྱིས་མཆོད་འཛུམ་ཞལ་ནས་བྱུང་བའི་གསེར་མདོག་འོད་ཀྱིས་སྟོང་གསུམ་གང་། ཏེ་ནེ་ཞལ་ནས་བྱུང་བའི་ཏེ་ནེ་འོད་ཟེར་གསེར་གྱི་མདོག་གི་འོད་ཟེར་གྱིས་སྟོང་གསུམ་པ་གང་མཛད་ཀ་རག་གང་། ངན་སོང་རྒྱུད་སྦྱངས་འགྲོ་ཀུན་བསམ་གཏན་གྱི་བདེ་བས་ཚིམ་པར་མཛད་ལ་ཕྱག་འཚལ་ལོ་ཞུ་སེ། ཏེ་ནེ་འོ་ད་ངན་སོང་གསུམ་ལ་སོགས་པ་དེ་དག་ལ་སྐྱེ་བའི་རྒྱུ་སྒྲིབ་པ་ལ་སོགས་པ་སྒྲིབ་པ་ལྔ་སྡུག་བསྔལ་གསུམ་ལ་སོགས་པ་དེ་དག་ཐམས་ཅད་སེལ་མ་ཚད་འགྲོ་བ་ཀུན་ཏེ་ནེ་འོ་ད་བདེ་བས་ཏེ་ནེ་སེམས་བདེ་བ་མཆོག་ག་ཚིམ་པར་མཛད་དེ་བདེ་བ་ཏེ་འོད་ཟེར་བོ་ཕོག་ཁན་ནི་མདོར་ན་སེམས་ཅན་སུ་ཞིག་ཡིན་ན་ཏེ་ཀུན་ན་ཏེ་ནེ་སེམས་མི་ཞི་བདེ་དང་བདེ་བ་མཆོག་ཏུ་གྱུར་པ་ཞིག་བསྐྲུན་ན་མཛད་ཀ་རག་ཞུ་སེ། འོ་ད་ཏེ་བོ་ཞུ་སེ་དོ། ཚེས་5་ཚངས་བྱིན་གྱིས་མཆོད་འཛུམ་ཞལ་ནས་བྱུང་བའི་གསེར་མདོག་འོད་ཀྱིས་སྟོང་གསུམ་གང་། ངན་སོང་རྒྱུད་སྦྱངས་འགྲོ་ཀུན་བསམ་གཏན་གྱི་བདེ་བས་ཚིམ་པར་མཛད་ལ་ཕྱག་འཚལ་ལོ་ཞུ་སེ། འོ་ད་ཚེས་པ་5འི་ཞག་ག་འོ་ད་ཆོ་འཕྲུལ་འགྲན་ཅེས་དང་ཏེ་བོ་ཏེ་ཟུག་ཅིག་འདུག་ཇུ་ལེ། ཚང་མ་ལ་ཐུགས་རྗེ་ཆེ།